ନମସ୍କାର, ମୁଇଁ ତପନ, ଆପଣମାନକୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଟ୍ରାଭେଲ୍ ଦୁନିଆରେ ବହୁତ ବହୁତ ସ୍ୱାଗତ। ଭାଇମାନେ, ମୁଇଁ ଆଜି ଆସିଯାଇଛେଁ ଇଲାହାବାଦ, ଯେନ୍ଟା କି ଆଜିକାଲି କୁହାଯାଉଛେ ପ୍ରୟାଗରାଜ। ଆଉ ଇଟା ୟୁପିରେ ଅଛେ। ଯେନ୍ ଓଡ଼ିଶା ଭାଇମାନେ ଇନକେ ଆସୁଛନ୍ ପିଣ୍ଡଦାନ କରବାର୍ ଲାଗି ୟା କିଛି ବି ଇଲାହାବାଦ ବୁଲବାର୍ ଲାଗି, ତ ଇନକେ ଆସିକିରି ଆପଣମାନେ କେନ୍ତେ କରି ପିଣ୍ଡଦାନ କରିପାରବେ ୟା କିଛି ଅଲଗା ଜିନିଷ ଦେଖିପାରବେ, କାଣା କାଣା ଦେଖିପାରବେ, ଇ ବିଷୟରେ ମୁଇଁ ଆପଣଙ୍କୁ ଇ ଭିଡ଼ିଓଟା ବନେଇକି ଦେଖେଇଛେଁ। ତ ଆପଣମାନେ ଦେଖୁନ୍, ଭିଡ଼ିଓରେ ନିଶ୍ଚିତ ଭାବରେ ଆପଣଙ୍କୁ ଇନଫର୍ମେଟିଭ୍ ଜିନିଷ ମିଲବା, ଆଉ ଆପଣମାନେ କିଛି ଦେଖିକିରି ଜାଣିପାରବେ, ଶିଖିପାରବେ। ଭାଇମାନେ, ଓଡ଼ିଶାରୁ ଯେତେ ଲୁକ ଆସୁଛନ୍ ପିଣ୍ଡଦାନ କରବାର୍ ଲାଗି କିମ୍ବା ହାଡ଼ ପକାବାର୍ ଲାଗି ଗଙ୍ଗାରେ, ରେଲୱେ ଷ୍ଟେସନରୁ ଉତରଲା ପରେ ଆମର୍ ଓଡ଼ିଶାର ପଣ୍ଡା ଅଛନ୍, ଯେ କି ଇ ଆମର୍ ଓଡ଼ିଶାର ଲୁକମାନଙ୍କର ଇ ସବୁ କାମ କରୁଛନ୍। ତ ମୁଇଁ ତାଙ୍କର୍ କଣ୍ଟାକ୍ଟ ଡିଟେଲ୍ସ ମୋର୍ ଡେସ୍କ୍ରିପସନ୍ ବକ୍ସରେ ଦେଇଦେମି, ଆପଣମାନେ ସେନକେ ଯାଇକିରି କଣ୍ଟାକ୍ଟ ଡିଟେଲ୍ସ ତାଙ୍କୁ କଣ୍ଟାକ୍ଟ କରିପାରବେ। ନାଇଁ ହେଲେ ବି ରେଲୱେ ଷ୍ଟେସନରୁ ହିଁ ତାଙ୍କର୍ ଲୁକମାନେ ସେନୁ ଆଭେଲେବୁଲ୍ ଥିସନ୍, ସେମାନେ ଆପଣଙ୍କୁ କଣ୍ଟାକ୍ଟ କରିକି ଇ ଜାଗାକେ ନେଇ ଆସବେ। ଆଉ ପଣ୍ଡା ସାଙ୍ଗେ କଥା ଲଗେଇକିରି ସେନୁ ଆପଣଙ୍କର ଯେନ୍ଟା ଯେତ୍କି ଲାଗବାର୍ କଥା, କେତେ ଟଙ୍କା ଲାଗବା, କେତେ ଦକ୍ଷିଣା ଲାଗବା, ଇ ସବୁ ବିଷୟରେ ଆପଣଙ୍କୁ ଜାନକାରୀ ସେମାନେ ଦେବେ। ପର୍ ପର୍ସନ୍ ପିଣ୍ଡଦାନ କରବାର୍ ଲାଗି, ସେମାନେ ପୂଜା କରବାର୍ ଲାଗି 100 ରୁପିଜ୍ ନେସନ୍। ଆଉ ସେ ପଣ୍ଡା ତାଙ୍କର୍ ଦକ୍ଷିଣାଟା ଅଲଗା ଆପଣଙ୍କ ସ୍ୱ ଇଚ୍ଛାରେ ଆଉ ଆପଣଙ୍କ ଶକ୍ତି ଯେତ୍କି ଥିବା ସେ ହିସାବେ ସେମାନେ ନେବେ। ତ ମୁଇଁ ଦେଖୁନ୍, ସେମାନେ ଗୁଟେ ଗାଡ଼ି ଦେସନ୍, ଅଟୋଟେ, ସେ ଅଟୋ ଯୋଗେ ସେମାନେ ଇ ଯମୁନା ନଦୀ କୂଳକେ ଆନି ଆଇବେ, ଯେନୁ କି ଆପଣଙ୍କର ମୁଣ୍ଡ ଲଣ୍ଡା କରାହେବା, ଯିଏ କି ପିଣ୍ଡଦାନ କରବେ ୟା ହାଡ଼ ପକାସନ୍, ସେମାନେ ତାଙ୍କର ବାଳ ଚୁଟି ପକାବେ, ଆଉ ତାପରେ ପୂଜା ଅର୍ଚ୍ଚନା କରାଯାଏସି। ଦେଖୁନ୍, ଇ ଜାଗାରେ ଯେନ୍ଟା କି ବାଳ ଚୁଟି ପକା ହଉଛେ, ୟା ପରେ ପିଣ୍ଡଦାନ କରାଯିବା। ତ ଚାଲୁନ୍, ଆମେ କେନ୍ତେକରି ଇନୁ ପିଣ୍ଡଦାନ ହେସି, କାଣା ହେସି, ଇ ବିଷୟରେ ଟିକେ ଦେଖମା। पुंडरीकाक्ष पुनातु। फूल को हाथ में लेकर के हाथों को जोड़िए। अस्थि किसकी है? पिताजी के रूप स्वरूप का ध्यान करिए, मुख से बोलिए ओम, हरि ओम। ତ ଭାଇମାନେ, ଆପଣମାନେ ଦେଖଲେ କେନ୍ତେକରି ଇନୁ ପିଣ୍ଡଦାନ ପୂଜା କରାହଉଛେ। ପିଣ୍ଡଦାନ ପୂଜା ସରି ସାରିଲା ପରେ ସେଇ ସବୁ ଯେନ୍ ଯଦି ହାଡ଼ ନେଇଥିବେ, ଆଉ ସେ ସବୁ ଫୁଲ ଫୁଲା ସବୁ ଧରିକିରି ଆଉ ଆପଣମାନଙ୍କୁ ସେଇ ଅଟୋ ଯୋଗେ ଆପଣଙ୍କୁ ତ୍ରିବେଣୀ ସଙ୍ଗମ ଜାଗାକେ ସେ ଅଟୋବାଲା ନେଇଯିବା, ଯେନ୍ଟାକି ହାର୍ଡଲି 3ରୁ 4 କିଲୋମିଟର ଅଛେ ସେନୁ। ସେନୁ ଆପଣଙ୍କୁ ଡଙ୍ଗା ସାହାଯ୍ୟରେ ଆମ ତ୍ରିବେଣୀ ସଙ୍ଗମକେ ଯିବାର ପଡ଼ବା। ଡଙ୍ଗାଟା ରେଟ୍ ମୁଇଁ ଆପଣଙ୍କୁ ବତାମି। ସେୟାରିଂରେ ଯଦି ଆପଣମାନେ ଯିବେ, ଆପଣଙ୍କୁ ପର୍ ପର୍ସନ୍ 120 ରୁପିଜ୍ ନେବେ, ଜାନା ଆନା ହେସି ଇଟା। ଆଉ ଯଦି ଆପଣ ସେପାରେଟଲି ନିଜର ଲାଗି ଗୁଟେ ଡଙ୍ଗା ବୁକ୍ କରବେ, ତାହେଲେ 500 ଟୁ 600 ରୁପିଜ୍ ନେସନ୍। ମୁଇଁ 500 ରୁପିଜ୍ ଦେଇକିରି ମୋର୍ ଡଙ୍ଗାଟା ବୁକ୍ କରିଥିଲି। ଆଉ ଆପଣମାନେ ନଜାରା ବି ଦେଖିପାରବେ। ଏବେ ଆମେ ଯମୁନା ନଦୀ ଉପରେ ଯାଉଛୁଁ। ଆଉ ଆଗକେ ଦେଖୁନ୍, ଯେତେ ଡଙ୍ଗା ଆଗରେ ଲାଗିଛେ, ସମସ୍ତେ ସେଟା ତ୍ରିବେଣୀ ସଙ୍ଗମରେ ଅଛନ୍। ତ୍ରିବେଣୀ ସଙ୍ଗମ ହଉଛେ ଆମ ତିନିଟା ନଦୀର ମେଳ ଯେନୁ ହେଇଛେ, ଯେନ୍ଟା କି ଗଙ୍ଗା, ଯମୁନା ଆଉ ସରସ୍ୱତୀ। ତ ଆମେ ଏବେ ଯମୁନା ନଦୀ ଉପରେ ଯାଉଛୁଁ। ଆପଣମାନେ ଯେନ୍ ପକ୍ଷୀ ଉଡ଼ୁଥିବା ଦେଖୁଛନ୍, ଏ ସବୁ ସାଇବେରିଆନ୍ ପକ୍ଷୀଆନ୍, ଯେନ୍ଟା କି ଥଣ୍ଡା ସିଜନରେ ଆସନ୍। ଆଉ ବାକି ଯଦି ଅଦର ସିଜନରେ ଯିବେ, ଆପଣଙ୍କୁ ଇ ସବୁ ଜିନିଷ ଦେଖବାର୍ ଲାଗି ନାଇଁ ପାଏ। ତାହେଲେ ଆମେ ଆଗକେ ଚାଲୁନ୍। ଆଉ ସେନୁ ତ୍ରିବେଣୀ ସଙ୍ଗମରେ ପହଞ୍ଚିଲା ପରେ ଯେନ୍ମାନେ ହାଡ଼ମାନେ ସବୁ ଧରିଥିସନ୍, ସେସବୁ ପୂଜା ଅର୍ଚ୍ଚନାର ଜିନିଷ ସେନୁ ଭସେଇ ଦେସନ୍। आपका नाम क्या है भैया? मेरा नाम संतोष है भैया। संतोष, कितना दिन से नाव चला रहे हो? अरे, लमसम हो गया 14 साल। अच्छा, अभी हम लोग यहाँ से कितना दूर जाएंगे? यहाँ से 1 किलोमीटर दूर जाना है। 1 किलोमीटर? अच्छा। यानी मतलब 1.5 किलोमीटर में अप डाउन दोनों साइड है। अच्छा। ତ ଭାଇମାନେ, ଆପଣମାନେ ଦେଖିଲେ କେନ୍ତାକିରି ଡଙ୍ଗା ବୁକ୍ କରିକିରି ଆମେ ଯାଉଛୁଁ। ଆଉ ସାଇଡ଼୍ରେ ଆପଣ ସାଇଟ୍ ସିନ୍ ଗୁଡ଼ାକ ଦେଖିପାରବେ, କେତେ ଡଙ୍ଗା ଲାଗିଛେ। ଆଉ ପୁରା ଇଟା ଯମୁନା ନଦୀଟା ଅଛେ, ଆଉ ତାର୍ ପାଣି ବହୁତ ସଫା ଅଛେ। ତ ଚାଲୁନ୍ ଆଗକେ ଆମେ ଯିମା, ଆଉ ପହଞ୍ଚିଲା ପରେ ସେନର୍ କେନ୍ତା ନଜାରା ଅଛେ, ଆଉ କେନ୍ତାକିରି ସେନୁ ଗଧା ବୁଡ଼ା ହେସି, ଇ ସବୁ ବିଷୟରେ ବି ଦେଖମା ଆଉ ଜାଣମା। ଭାଇମାନେ, 1 କିଲୋମିଟର ଜର୍ଣ୍ଣି କଲା ପରେ ଆମେମାନେ ପହଞ୍ଚି ଗଲୁନ ତ୍ରିବେଣୀ ସଙ୍ଗମରେ। ଆପଣମାନେ ଦେଖୁନ୍, କେତେ ଗୁଡ଼ିଏ ଡଙ୍ଗା ଏନୁ ଲାଗିଛେ, ଆଉ ସମସ୍ତେ ନିଜ ନିଜ କାମ କରବାର୍ ଲାଗି ଆସିଛନ୍। ଆଉ ଚାଲୁନ୍ ଆମେ ପହଞ୍ଚିକରି ଦେଖମା, ଆଉ ଗଙ୍ଗା ନଦୀ, ଯମୁନା ନଦୀ ଆଉ ସରସ୍ୱତୀ ନଦୀ କେନୁ ମିଶବେ। ଆଉ ଦେଖୁନ୍, ଇ ଜାଗାଟା ମୁଇଁ ଆପଣଙ୍କୁ ପର୍ଟିକୁଲାରଲି ଦେଖଉଛେଁ, ଯେନ୍ଟା କି ଆପଣଙ୍କୁ କ୍ଲାରିଟି ଆସୁଥିବା ୟା ନାଇଁ ଆସୁଥିବା, ଯେନ୍ଟା ଟିକେ ମାଟିଆ ପାଣି ଦେଖୁନ୍ ଦିଶୁଛେ, ସେଟା ହଉଛେ ଆମର୍ ଗଙ୍ଗା ନଦୀ। ଆଉ ଯେନ୍ଟା କ୍ରିଷ୍ଟାଲ କ୍ଲିୟର ଦିଶୁଛେ, ଇ ପଟଟା ଦେଖୁନ୍, ମୁଇଁ ଆପଣଙ୍କୁ କ୍ୟାମେରା ବୁଲେଇକି ଦେଖଉଛେଁ। ଇ ପଟଟା ଦେଖୁନ୍, ଯେନ୍ଟା କି ପୁରା ପାଣି କ୍ଲିୟର ଦିଶୁଛେ ବ୍ଲୁ କଲରରେ, ସେଟା ହଉଛେ ଆମର୍ ଯମୁନା ନଦୀ। ତ ଇ ଜାଗାରେ ଆମର୍ ମିଶିଛେ ଦୁହି ନଦୀ। ଆଉ କୁହାଯାଏସି କି ସରସ୍ୱତୀ ନଦୀ ତ ମାଟି ତଳେ ଅଛନ୍, କିନ୍ତୁ ସରସ୍ୱତୀ ନଦୀ ବି ଆପଣଙ୍କୁ ଯଦି ଦେଖବାର୍ ଲାଗି ଆପଣ ଚାହୁଁଛନ୍, ମୋର୍ ଆପଣ ମାନା ଗାଁର ଭିଡ଼ିଓ ଦେଖିପାରବେ, ସେନୁ ଆପଣଙ୍କୁ ମୁଇଁ ସରସ୍ୱତୀ ନଦୀ ଦେଖେଇଛେଁ। ତ ଆମର୍ ସେ ବଦ୍ରିନାଥର ଟ୍ରିପ୍ ଯେନ୍ ଯାଇଥିଲି, ସେ ଜାଗାରେ ମୋର୍ ମାନା ଗାଁର ଭିଡ଼ିଓ ଅଛେ, ସେ ଭିଡ଼ିଓଟା ଆପଣ ଦେଖିକିରି ସରସ୍ୱତୀ ନଦୀକେ ବି ଆପଣ ଦେଖିପାରବେ। ତ ଦେଖୁନ୍, ଇ ଜାଗାରେ ଯେନ୍ ମାଟିଆ ପାଣିଟା ଦିଶୁଛେ, ସେଟା ହଉଛେ ଆମର୍ ଗଙ୍ଗା ନଦୀଟା, ଆଉ କ୍ରିଷ୍ଟାଲ କ୍ଲିୟର ପାଣି ସାଇଡ଼ରେ ଯେନ୍ ଦିଶୁଛେ, ସେଟା ହଉଛେ ଯମୁନା ନଦୀ। ତ ଚାଲୁନ୍ ଏବେ ତାହେଲେ ତ୍ରିବେଣୀ ସଙ୍ଗମରେ କେନ୍ତା ଗଧା ଯାଏସି, କାଣା କେନ୍ତା ଅଛେ ବ୍ୟବସ୍ଥା, ଇ ବିଷୟରେ ଆମେ ଦେଖମା। ଆଉ ଇ ଜାଗାରେ ଦେଖୁନ୍, ଡଙ୍ଗାକେ ଡଙ୍ଗା ଇନୁ ସବୁ ଲାଗି ଯାଇଛେ, ବନ୍ଧା ବି ହେଇଛେ। ଆଉ ଇନୁ ପିଣ୍ଡଦାନ ବି କରାଯାଏସି, ପୂଜା ପାଠ ବି କରାଯାଏସି। ଆଉ ଇନୁ ଲୋକମାନେ କେନ୍ତା ଗାଧାବାଡ଼ା କରୁଛନ୍ ଦେଖୁନ୍। ଦୁହି ଡଙ୍ଗାକେ ବନ୍ଧା ହେଇଛେ ବଡ଼ ବଡ଼ ବାଉଁଶରେ, ଆଉ ସେନୁ ଲୋକମାନେ ଗଧାବୁଡ଼ା କରୁଛନ୍। ହାଲାକି ଅଲରେଡ଼ି ତ ଯେନ୍ମାନେ ପିଣ୍ଡଦାନ କରିକିରି ଆସୁଛନ୍ ସିଆଡ଼ୁ, ଇନୁ ପୂଜା କରବାର୍ ଦରକାର ନାଇଁନ, କାରଣ ଇନୁ ବହୁତ ଟଙ୍କା ନେସନ୍ ଇମାନେ। ଆଉ କିଛି ବି ତାମାନେ ଅଯଥା ଇନୁ ଖର୍ଚ୍ଚା ନାଇଁ କରୁନ୍। ଆଉ ଯଦି ଆପଣଙ୍କ ଇଚ୍ଛା ଆପଣ କରିପାରବେ, କିନ୍ତୁ ଆମର୍ ଓଡ଼ିଆ ପଣ୍ଡା କହିବା ଅନୁଯାୟୀ, ସେନୁ ତ ଅଲରେଡ଼ି ହେଇସାରିଲାନ, ଇନୁ କିଛି ଦରକାର ନାଇଁନ। ତାହେଲେ ଇନୁ ଖାଲି ଗଧାବୁଡ଼ା କରିକିରି ଆପଣଙ୍କ ଯେନ୍ ଅସ୍ଥି ଥିବା ସେଗୁଡ଼ାକ ଭସେଇକିରି ଆପଣ ଗାଧିକିରି ପଲେଇ ଆସବେ। ତ ଆପଣମାନେ ଦେଖୁନ୍ କେନ୍ତା ଲୋକମାନେ ଇନୁ ଗଧାବୁଡ଼ା କରୁଛନ୍। ଆଉ ଇଟା ଡଙ୍ଗା ଦୁଇଟା ଭସା ହେଇଛେ, ତଳେ ଗୁଟେ ପଟାଟେ ବନ୍ଧା ହେଇଛେ, ଆଉ ସେଥିର୍ ଲାଗି ବୋଲିକି ଠିଆ ହେଇକିରି ସେନୁ ଗାଧି ହେସି। ତ ଭାଇମାନେ, ଆପଣମାନଙ୍କୁ ଭିଡ଼ିଓଟା କେନ୍ତା ଲାଗଲା ମତେ କମେଣ୍ଟ କରି ଜରୁର କହୁନ୍। ଯଦି ଭଲ୍ ଲାଗଲା ତାହେଲେ ଲାଇକ୍ ଆଉ ସେୟାର ଜରୁର କରିପାରବେ, ଆଉ ମୋର୍ ଚ୍ୟାନେଲ୍କେ ଜରୁର ସବସ୍କ୍ରାଇବ୍ କରିନଉନ୍, ତାକି ଆଇବାର ଭିଡ଼ିଓ ଯେନ୍ଟା କି ମୋର୍ ଅଛେ ଗୟାର, ସେନୁ ବି କେନ୍ତା ପିଣ୍ଡଦାନ କରିପାରବେ ସେ ବିଷୟରେ ଭିଡ଼ିଓ ବନାମି।